กบยามีกะทันตุลันยีตุกะรอกัมเมมิสุเรกบยาลีโกจโนสไลกะคันซายุบผัดไปบะเมคะญาดีนี่นี่เลยนายเปลี่ยน17มาทันตุลันงางูยาเดงาตงิชิงกะเปียวเลยงารอเอ็งลีปยาจะตวบีเดงาอปางาอนูปิปี้เนี่ยปูปูปาตอเดมาปงเนยาเรโลญะยีเลเวยิงสุสุเนเนตูเปียวปะรองางูยะเรทันตะลันงาตงิชิงบวยไทกะเปียวดีเดงาเอ็งบีกะกะอูกะเลมวยดามะจาดีบูต้วยนุตานุเนี่ยตูเลปี้เนยาเรคูโซอะยันเอโลตูซาวมะฉုံยามะลาเดงางูยะเปียนเนทันตะลันအရင်နှစ်ကဒီအချိန်ဆိုငါတို့ခရစ်စမတ်အတွက်ပြင်နေကြပြီခုငါတို့ဖခင်ကြောင့်လည်းမိခပြီးထင်ပါရဲ့လို့မျက်ရည်ကျရင်ဆွဆွနဲ့နဲ့ငါငိုရပြန်တယ်ထန်တလန်အရင်ကဆိုငါတို့မျိုးလေးနှင်းမှုန်လေးတဖွေးဖွေးနဲ့တိတ်ကိုလှတယ်ခုမိခသွားပြီသူတို့တိတ်ရက်ဆက်တာပဲလို့နာနာကြီးကြီးနဲ့တောက်ခေါက်တမှာငါရင်အတန်မင်းကြလိုက်တယ်မဟုတ်လားထန်တလန်ဒီကဗျာလေးကိုချင်းဘာသာစကားနဲ့ရွတ်ပြပေးချင်ပါတယ်ထန်တောင်တူနီဆူနာဇီလှိုက်ကတာထန်တောင်အတပ်ကရဝလ်ပီန်အင်စင်ကန်အင်တေအချမ်ထူဇဝေးအင်တီနူနူလေပါပါပီပီလေပူပူဖမ်လကအန်ရဲလ်မိချီဟာနွန်တေအင်လုံနှောဇတဲန်အင်စီမီကတပေထန်တောင်ကရဝလ်ပီဘွိုက်တီအင်အင်စင်ဘက်ကနင်းကျန်ကြီးကအူနောင်အနေနာအရေရှိလို့သနောဇတဲန်အနိခောအတန်တူချူအဒိုင်ဇတ်ခန်းဒင်းဤပွန်စင်ဒင်းတဲ့အနေပိမောကတပ်ဆာသန်တန်နိကုံချူတူတိကစာနာချွန်ခရစ်မတ်ဆရငါတိမ်လမ်နာကန်နေတူဝါချွန်ကန်ဘျက်အင်ခလไม่สายอาเจียมทั้งดิ่งกระจุมตินมิคลิฟอร์จึงเละนิ่งห่างจึงเตนกระทับซาเล่ทันตังอาหารจุนกันขวาเตเมรารางเดียดีทอนอมอยเซ็ตตัวจุนโมไม่สายอากางเทเจ้าอันโลมมามินอันสวลตุกเตียทินนาเจเตนกระทักจักมีโอากะลุงกวยมีโอนะไถสิเหล่าซอมทันจาง